ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་དེ་ནས་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ང་དང་དེ་རིང་སློབ་ཚན་པོ་ཡང་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་མདང་ན་ང་དང་ཙོགས་ལ་མདང་ཤོ་ལོ་ཀ་དེ་ནས་ག་11་པའོ་ཚར་ཏེ་དེ་རིང་ང་དང་དེ་ནས་12་པའི་ནང་ཞུ་ཅེས་ཨིན་ནོག། སོང་པ་སང་ན་ད་ཤོ་ལོ་ཀ་12་པའི་ནང་ཅི་གསུངས་འདུག་ཟེར་ན། ཕྱོགས་ངེས་མེད་དུ་འདུས་པའི་ཁྲོམ་ཚོགས་ཀྱང་། སྟོན་ནམ་མཇུག་འཆད་ཁའི་སྦྲང་བུ་འདྲ། དུས་ཙམ་ན་གྱེས་ཤིང་ཡལ་ཏེ་འགྲོ། བསམ་ཤེས་ན་མི་རྟག་སློབ་དཔོན་ཡིན་གསུངས་འདུག་ག་ལེ། ད་ང་དང་དེ་ན་ཅི་གསུངས་ཏེ་ནོག་ཟེར་ན། ད་འདི་ཚང་མ་ང་དང་མདང་ན་སྐོར་ལ་ད་མི་འདྲ་བ་ཉི་མ་རེ་རེ་ནང་རེ་རེ་ནང་ང་དང་ད་ཅིག་ཡ་དཔེ་སྦྱར་སྟངས་པོ་ནང་རྒྱུ་མཚན་གསུང་སྟངས་པོ་མི་འདྲ་བ་མ་གཏོགས་དོན་དག་དངོས་པོའི་གནས་ཚུལ་ལ་ཅི་ཞུས་ཏེ་ནོག་ཟེར་ན། ད་བདེན་པ་ག་ཁེ་ཏེ་ན་ང་དང་འཆི་བ་མི་རྟག་པ་ཧ་གོ་དགོས་ཤེས། འཆི་བ་མི་རྟག་པ་སེམས་ལ་བོར་དགོས་ཤེས། འཆི་བ་མི་རྟག་པ་དྲན་དགོས་ཤེས། འཆི་བ་མི་རྟག་པ་བདེ་མོ་བཅོས་ཏེ་དྲན་ལུགས་སྤྲ་སྟངས་པོ་བསམ་བློའི་ནང་འཁོར་མ་ཤེས་ན། ང་དང་ཆོས་ཅི་དང་ཅི་ཞིག་བཅོ་ན་སྤུས་དག་པོ་མ་ནེ་ཡོང་ང་མེད་ཅོ་ནོག། ག་ཟུག་ག་སྤུས་དག་པོ་ག་ཟུག་ག་ཡོང་ང་མེད་ཟེར་པོ་ཅིག་ང་དང་འཆི་བ་མི་རྟག་མ་མ་དྲན་པ་སང་ན་ཚེ་འདི་ལ་ཞེན་ཆགས་སྐྱེས་ཏེ། དེ་ཞར་དང་ཞོར་ལ་དེ་ནང་ཁེ་ཏེ་ན་ང་དང་ཅིག་ཡ་མགོ་སྐོར་བཏང་ཅེས། རྫུན་བཏང་ཅེས། ཕྲ་མ་བཀོལ་ཅེས། གཡོ་སྒྱུ་བཅོ་ཅེས། འོ་དེ་ཚང་མ་ཁེ་ཏེ་ན་འདྲེས་ཏེ་ཡོངས་ཏེ། གལ་ཏེ་ང་དང་སེམས་སི་ནང་ཁེ་ཏེ་ན་སེམས་གཏིང་ན་དེ་ཚང་མ་ད་ང་དག་ས་ཀ་ཕན་ཐོགས་མེད་མཁན་པོ་ཨིན་ཅེས་པོ་ཧ་གོ་བ་ལ། ག་མདོར་བསྡུ་ན་དུས་རྒྱུན་ན་ང་དང་ཉོན་མོངས་དུག་གསུམ་ཟེར་མིན་བ་ལེ། ཉོན་མོངས་དུག་གསུམ་ཟེར་པོ་ཅིག་འདོད་ཆགས་ཞེ་སྡང་གཏི་མུག་གསུམ་པོ་ལ་ང་དང་དུག་ཟེར་ཏེ་མིང་བཏགས་སུ་འདུག་བ་ལེ། ད་ང་དང་དེ་ཀུན་ལ་ཉོན་མོངས་དུག་གསུམ་ཟེར་ར་ནོག། ཡང་དེ་ཉོན་མོངས་དུག་གསུམ་པོ་ང་དང་ཐ་དེ་དེ་ལ་དགའ་བཞིན་སྤྲོ་བཞིན་ཡང་ཉོན་མོངས་དུག་གསུམ་པོའི་རྗེས་སུ་འཇུག་སྟེ་ཉོན་མོངས་དུག་གསུམ་པོའི་མ་ན་མ་ན་ཁ་ཉན་ཏེ་ཉོན་མོངས་དུག་གསུམ་པོ་ཅི་ཟེར་མཁན་པོ་ང་དང་སྤྱོད་འཇུག་སོང་པ་སང་ན་ང་དང་སྡིག་པ་མི་དགེ་བ་ཡོང་ཅེས་པོ་དེ་ནི་ཡོངས་ཏེ་ནོག། འོ་ད་དཔེར་ན་ང་དང་ཟེར་ནི་ཉོན་མོངས་དུག་ཟེར་མཁན་པོ་ཁེ་ཏེ་ན་ག་ཁོ་ལོངས་སྤྱོད་དང་པོ་ཅིག་ཡང་མེད་ན་ཁོ་ཟ་ཅེས་འཐུང་ཅེས་ཅིག་ཅོན་པོ་ཅིག་ང་དང་གཟུགས་པོ་འཁྲུགས་ཏེ་དུག་མ་ན་ཤུགས་ཆེ་ངུ་ནི་ང་དང་ཤི་ཆད་ལའང་ཐུག་ག་ནོག། གལ་ཏེ་ཤི་ཆད་ལ་མ་ཐུག་ན་ཡང་དེ་དུག་དེ་ཙམ་ཞིག་ཤུགས་ཆེན་མོ་མེད་ན་ཡང་ཙ་པིག་ཉུང་ཙེ་ཡོད་མཁན་ངུ་ན་ཁེ་ཏེ་ན་ང་དང་གཟུགས་པོ་སྡོད་ཉན་མེད་མཁན་ཅོ་ནོག། ཕན་མེད་ཅོ་ནོག། ད་ང་དང་གཟུགས་པོ་སྡོད་ཉན་མེད་མཁན་ཕན་མེད་ཅོ་བ་ཤེས་ཟིན་ཤེས་ཟིན་ཅིག་ད་རུང་དེ་དུག་པོ་ཟེར་ན། ད་རུང་དེ་དུག་པོ་འཐུང་ཡིན་ན། འོ་ད་ང་དང་ཚང་མ་དེ་ཙ་པིག་གདིང་མ་ནང་མ་ཤེས་ཡོད་པ་སང་ན་གདིང་མ་ནང་མ་ཤེས་ན་ཡོད་པ་སང་ན་འོ་དེ་དུག་ངུན་འཐུང་ཡིན་ཅིག་དེ་དུག་ངུན་ཟེར་ཅིག་ཡོད་དེ་ནོག། ག་ཟུག་གི་ཟེར་ན་ཉོན་མོངས་དུག་གསུམ་པོའི་རྗེས་སུ་འཇུག་སྟེ། ཉོན་མོངས་དུག་གསུམ་པོའི་ཁ་ཉན་ཏེ། ཉོན་མོངས་དུག་གསུམ་པོ་ཅི་ཅོ་ཟེར་ན་ང་དང་དེ་ནང་ཅོན་ཅོན་ཅོན་ཅིག་སོང་པ་སང་ན། འོ་ད་ང་ནང་ཉོན་མོངས་དུག་གསུམ་པོ་ཁེ་ཏེ་ན་སེམས་གདིང་མའི་ནང་ཉོན་མོངས་དུག་གསུམ་ཡིན་མཁན་པོ་ཧ་མ་གོ་བ་ཡོད་དེ་ནོག། སོང་པ་སང་ན་ད་ང་དང་འཆི་བ་མི་རྟག་པ་བདེན་པའི་སེམས་གཏིང་ན་དྲན་ཏེ་སེམས་གཏིང་ན་བདེན་པ་རང་བདེན་མེད་བཅོས་ཏེ་ཤེས་ཟེར་ན་སེམས་གཏིང་ན་ཡོད་ན། འོ་ད་ང་གཞན་ལ་ཉོན་མོངས་དུག་གསུམ་མི་ཁ་ཉན་ཏེ་འདོད་ཆགས་ཞེ་སྡང་གཏི་མུག་གསུམ་མི་ཁ་ཉན་ཏེ་དེ་ཚང་མ་སྤྱོད་དེ་འདུག་ན་ཐོ་ར་ཤི་ཙ་ན་ང་ཅི་ཁུར་ཏེ་ཁྱེར་ཆ་ནོག། འོ་སོང་པ་སང་ན་དག་ས་འདི་ཀ་ད་དེ་ངུན་ནི་ཙ་པིག་ཕན་ཐོགས་འདུག། ཐོ་ར་ཕྱི་མའི་ལམ་མ་དེ་ངུན་གྱི་དེ་ཉོན་མོངས་དུག་གསུམ་མི་ཀུན་ནས་བསླངས་ཏེ་བཅོས་མཁན་ནི་ལས་ངུན་ངས་ཁུར་ཏེ་ཁྱེར་ཉན་ཅེས་འདུག་ཨ། ཐ་ན་བཟུང་སྟེ་ང་དང་གཟུགས་པོའང་ཁུར་མ་ཉན་པ་སང་ན་ད་དེ་ཡང་ས་ཞིང་རྡོ་སྐྱ་ད་སྒོ་ལྕང་ལག་ཚུགས་ནང་ཁང་པ་ང་དང་སྟག་སྐྱེས་ཨ་ལི་གསེར་གཡུ་བྱུ་རུ་མུ་ཏིག་ཚང་མ་ཅི་ཞིག་ཁྱེར་ཉན་འདུག། ང་དང་ཅི་ཁུར་ཏེ་ཁྱེར་ཉན་འདུག། ཅང་ཁུར་ཏེ་ཁྱེར་ཉན་ཅེས་མེད་ཀྱག། དེའོ་ཨ་ཟེ་ག་བོར། ང་དང་དཔེར་ན་ལེ་ན་ལྡི་ལི་ཙོགས་ཤིག་ག་ཆ་ན་ཡང་ཀི་ལོ་15་མེ་ནི་ཁུར་ཉན་ན་མིན་བ་ལེ། འོ་ད་ང་ན་བགོ་བཤའ་ཡོད་ཟེར་ཏེ་དེ་ཚང་མ་ཁུར་དེའང་ཁྱེར་ཉན་ན་མིན་བ། ད་ཕྱི་མའི་ལམ་མ་ད་ཀི་ལོ་15འང་ཁུར་ཉན་ཅེས་མེད་ཀྱག། ད་ཀི་ལོ་1འང་ཁུར་ཉན་ཅེས་མེད་ཀྱག། འོ་ད་ཕྱི་མའི་ལམ་མ་དག་ས་ང་དང་རྒྱུ་ནོར་ལོངས་སྤྱོད་ཅིག་ཡོད་ན་འོ་དེ་ངུན་ཁྱེར་ཏེ་ན་ག་རུ་ག་རུ་ཁྱེར་དགོས་ཏེ་ནོག་ཟེར་ན། འོ་ད་དེ་ངུན་ཡང་ཅིག་ག་བསྒྱུར་ཏེ་ཁྱེར་ན་ཁྱེར་ཉན་ཅེས་ཡོད་ཀྱག། དགེ་བའི་ངོ་བོར་བསྒྱུར་ཏེ་འོ་བསོད་ནམས་ཀྱི་ངོ་བོར་བསྒྱུར་ཏེ་བྱ་བ་བཟང་པོའི་ངོ་བོར་བསྒྱུར་ཏེ་ཁྱེར་ན་ཁྱེར་ཉན་ཅེས་ཡོད་ཀྱག། འོ་སོང་པ་སང་ན་ད་ང་ཏང་འཆི་བ་མི་རྟག་པ་དྲན་དགོས་ཤེས་འཆི་བ་མི་རྟག་པ་སེམས་ལ་ཡོང་དགོས་ཤེས་པོ་ཁེ་ཏེ་ན་མདང་ནང་ང་ཞག་དང་ཞུན་ཅིག་ཡོངས་ཏེ་ནོག་ག་ཁེ་ཏེ་ན་ང་ཏང་དེའོ་ང་ཏང་འཇིགས་སྣང་སྐུལ་ཏེ་མ་ནོག་ཟེར་ཏེ། དེ་གནས་སྟངས་པོ་ང་ཏང་ཤེས་ན་མ་མི་ཚེ་ཡང་བདེ་མོ་མཉམ་པོ་འགྲུལ་ལུགས་འགྲུལ་སྟངས་ཤེས། འོ་ད་དེ་ལ་དེ་ཟེར་རན་པོ་ཅིག་འཆི་བ་མི་རྟག་པ་དྲན་རྒྱུ་ནོར་ལོངས་སྤྱོད་ལ་ག་ལ་བར་དོ་མ་བརྒྱབ་ཟེར་ཏེ་མ་ནོག་རྒྱུ་ནོར་ལོངས་སྤྱོད་ང་ཏང་དགོས་ཏེ་ནོག་ཡིན་ན་ཡང་སྡིག་པ་མི་དགེ་བ་དང་མ་འདྲེས་པའི་སྒོ་ནས་དགོས་ཏེ་ནོག་འོ་སོང་པ་སང་ན་འོ་དེ་སྤྱོད་ལུགས་སྤྱོད་སྟངས་ཚང་མ་ཤེས་སོང་། ད་དག་ས་དེ་ཀ་ན་ཅི་གསུངས་ཏེ་འདུག་ཟེར་ན། ཕྱོགས་ངེས་མེད་དུ་ཧ་ལེ། ཕྱོགས་ངེས་མེད་འདུས་པའི་ཁྲོམ་ཚོགས་ཀྱང་ཟེར་ཏོ། ད་དེ་ཅི་གསུངས་ཏེ་ནོག་ཟེར་ན་དཔེར་ན་ང་ཏང་ཨིན། ཧ་ལེ། ཨེ་ནི་ག་ཁྲོམ་ཁྲོམ་ཟེར་པོ་ད་ང་ཏང་དེ་ཀ་མང་པོ་གོ་ནོག་དཔེར་ན་ང་ཏང་ག་བག་སྟོན་ཅིག་བཅོས་འགྲོ། ཡང་མེད་ན་དེ་ངོ་ཞིག་ན་ང་ཏང་བ་ཟར་ཆེན་མོའི་ག་ཙོགས་ཤིག་ག་དཔེར་ན་ང་ཏང་ད་ག་ཁེ་ཏེ་ནང་ཨེ་ནི་ང་ཏང་དཔེར་ན་མདོས་མོ་ཆེ་ཙོགས་ཤིག་ཡང་མེད་ན་ནི་ང་ཏང་ལས་མདོས་མོ་ཆེ་ཙོགས་ཤིག་ཡིན་ན་ང་ཏང་ཨེ་ནི་དེ་ནང་ལས་ཀ་ཚང་མ་མི་གར་ས་གར་ན་འཛོམས་ཏེ་ཀྱག་ད་ཟངས་དཀར་བྱང་ཐང་ནུབ་ར་ཨེ་ནི་གཤམ་སྟོད་གཞུང་ཚང་མའི་མི་ཚང་མ་དེ་ཀ་འཛོམས་ཏེ་ཡོད་ཀྱག་ཧ་ལེ་ཕྱོགས་ངེས་མེད་ན་ཡོངས་ཏེ། ཕྱོགས་ངེས་མེད་ཟེར་པོ་ཅོག་ཕྱོགས་གར་ས་གར་ན་ཡོངས་ཏེ་འདུས་པའི་ཨེ་ནི་ཁྲོམ་གྱི་ཚོགས་ཟེར་པོ་དེ་མི་མང་པོ་འདུས་ཏེ་ཡོད་ས་འདུས་ཚོགས་པོ་ཟེར་ཏེ་ནོག་ཁྲོམ་ཚོགས་པོ་ཟེར་ཏེ་ནོག་སྐྱོད་ད་ལེ། ཕྱོགས་ངེས་མེད་ཟེར་པོ་ཅིག་ག་ན་ག་ན་ཡོངས་ཀ་འདི་ན་འདི་ན་ཡོངས་ཀ་པ་ཏ་མེད་ཀ་ཕྱོགས་གར་ས་གར་ན་ཡོང་ཀ་ནི་མི་ཚང་མ་འདུས་པའི་ཨེ་ནི་ཀ་ཁྲོམ་ཚོགས་ཆེན་མོ་ཞིག་ཡོང་ངད་ན། དཔེར་ན་ང་ཏང་ག་ཕེསི་ཊི་ཝལ་ཟེར་ར་ཙོགས། འོ་ད་དེ་ན་ཙོགས་ལ་ང་ཏང་དེ་ནས་ག་ཨེ་ནི་དཔེར་ན་ང་ཏང་ལས་ཞི་བའི་ཚལ་ལ་རྒྱལ་བ་ཐམས་ཅད་མཁྱེན་པའི་བཀའ་ཆོས་སལ་ཙ་ན་མི་ཙམ་ཞིག་འདུས་ཏེ་ཡོད་ཀྱག་ག་ན་ཡོངས་ཏེ་ཡོད་ཀྱག་ད་ཕྱི་རྒྱལ་ན་ཡོངས་ཏེ་ཡོད་ཀྱག་རྒྱ་གར་ན་ཡོངས་ཏེ་ཡོད་ཀྱག་བོད་པ་ཡོངས་ཏེ་ཡོད་ཀྱག་ཨེ་ནི་ང་ཏང་ལ་དྭགས་སི་སྒོམ་རྡོ་ན་ཡོངས་ཏེ་ཡོད་ཀྱག་ཚང་མ་ཚང་མ་སང་དེ་ཚང་མ་ཕྱོགས་ངེས་མེད་ན་འདུས་པའི་ཁྲོམ་གྱི་ཚོགས་ཤིག་ང་ཏང་འདུས་ཏེ་ཡོད་ཀྱག་ཟེར་ཏེ་ནོག་སྟོན་ནམ་མཇུག་འཆད་ཁའི་སྦྲང་བུ་འདྲ། ཧ་ལེ། སྟོན་ནམ་མཇུག་འཆད་ཁའི་སྦྲང་བུ་འདྲ་ཟེར་པོ་ཅིག་སྟོན་སླེབས་ཏེ་སླེབས་ཏེ་ད་སྟོན་ཚར་རིན་ཅིག་དགུན་མ་སླེབས་པ་རེ་ག་ཨེ་ནི་ང་ཏང་ད་ག་ཁེ་ཏེ་ནང་རང་བུའི་ཚོགས་མང་པོ་ཚང་མ་ཚོགས་ཏེ་ད་ཅི་ཟེར་ན་ཁོ་རང་བུ་ཁེ་ཏེ་ནང་དགུན་ལ་ཁོ་དེ་ཚང་མ་འདུག་ཉན་ན་མེད་པ་སང་ན་ཨེ་ནི་ད་སྟོན་སྟིང་སྟིང་ལེ་སྟོན་ནི་མཇུག་སྟོན་མཇུག་སླེབས་ཡིན་སླེབས་ཡིན་སླེབས་ཡིན་ཅིག་ན་ཚང་མ་མཉམ་པོ་རུབ་སྟེ་ཨེ་ནི་བུང་བུང་ཟེར་ཅིག་ཕྱོགས་རེ་རེ་ནང་གར་ས་ག་ལ་ཁོ་རང་འཛོམས་ཏེ་ཨེ་ནི་དེ་ག་ན་ཅི་བྱེད་ཀྱག་ཟེར་ན་ཨེ་ནི་ཅིག་གྲལ་ཆེན་པོ་ཅིག་ཡང་མེད་ན་མེད་མཁན་ཆེན་པོ་ཅིག་ཨེ་ནི་གར་ས་ག་རུ་སོང་གར་མ་སོང་ཅང་པ་ཏ་མེད་མཁན་ཨེ་ནི་དོ་མཉམ་དེ་ནས་ག་ན་ཨེ་ནི་ཚར་གཅིག་དེ་ནས་ག་ན་མ་ན་འཛོམས་ཏེ་འདུག་ག་ནོག་ཟེར་གཏན་ཆགས་ཤིག་འཛོམས་ཏེ་འདུག་ག་ནོག་ཟེར་ན་འདུག་ག་མ་ནོག་ཟེར་དང་། ད་དེ་ན་ཙོགས་ལ་ང་ཏང་ཁྲོམ་ཚོགས་ག་ཟུག་ཞིག་ཆེན་མོ་ཚོགས་ཟེར་ན་ང་ཏང་དེ་ན་ཚོགས་ཏེ་རྒྱུན་རིང་པོ་དེ་ག་འདུག་ག་ནོག་ཟེར་ན་འདུག་ག་མ་ནོག་ཟེར་དང་། ཅི་ཡང་ན་ལོག་སྟེ་ཆ་ནོག་རང་རང་སོ་སོའི་གནས་ལ་ཚང་མ་ལོག་སྟེ་ཆ་མཁན་ཅིག་མ་གཏོགས་དེ་ནས་ག་གཏན་ཆགས་འདུག་ཉན་ཅེས་ཁོ་རང་ཡོད་མེད་ཀྱག་ཟེར་ཏེ་ནོག་དེ་ཡོག་པའི་ཀ་ནས་ཅི་གསུངས་སུ་འདུག་ཟེར་ན། དུས་ཙམ་ན་རྒས་ཤིང་ཡལ་ཏེ་འགྲོ་ཟེར་འདུག་ག་ལེ། འོ་དུས་དེ་སྟིང་ན་ཨེ་ནི་རྒས་ཤིང་ཟེར་ན་ཡང་སོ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 ་ཁག་སོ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 ་ལ་ཕྱོགས་སོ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 ་ལ་ཡལ་ཏེ་འགྲོ་ཟེར་པོ་ཅིག་ཡལ་ཏེ་ཡང་མེད་ན་མེད་མཁན་སོང་སྟེ། དཔེར་ན་ང་ཏང་ག་ཨེ་ནི་ཅི་དོང་ཞིག་ག་དྲི་མེ་ཡོང་ངེ་ན་ཨེ་ནི་ད་ཅི་སྔ་ལ་འདི་ཡོད་དྲི་མ་བཙོག་པོ་རག་ད་ཡལ་ཏེ་མི་ནག་ཟེར་པོ་ཅིག་ད་ཅི་སོང་མེད་མཁན་སོང་སྟེ་ནོག་ཟེར་ཏེ་ནོག་དེ་ན་ཙོགས་ལ་ང་ཏང་དཔེར་ན་ཞི་བའི་ཚལ་ལ་དུས་འཁོར་དབང་ཆེན་ཚོགས་ཙ་ན་དེ་ན་ཙ་ན་མི་མང་པོ་འཛོམས་ཏེ་ཡོད་ཀྱག་ཉི་མ་དུས་འཁོར་དབང་ཆེན་ཚར་ཏེ་ཐོ་རས་ནང་ཟུག་པོ་ན་དེ་མི་ཚང་མ་ཡལ་ཏེ་སོང་སྟེ་མེད་ཀྱག་འདུས་ཏེ་མེད་ཀྱག་རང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 ་ཆོས་སོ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 འི་ཕྱོགས་ལ་ཡལ་ཏེ་སོང་སྟེ་མེད་ཀྱག་དུས་ཙམ་ན་རྒས་ཤིང་ཡལ་ཏེ་འགྲོ། ཧ་ལེ། འོ་འདུས་པའི་སྟིང་མའི་ཀ་ན་ཨེ་ནི་ག་རང་རང་སོ་སོའི་ཕྱོགས་ལ་ཡང་ལོག་སྟེ་ཆ་ཆ་ཞིག་མ་གཏོགས་དེ་ནས་ཀ་འདུག་མཁན་མེད་ཀྱག་ཟེར་དང་། བསམ་ཤེས་ན་མི་རྟག་སློབ་དཔོན་ཡིན། འོ་ད་འོ་དེ་ཚང་མ་ང་ཏང་བསམ་བློ་བཏང་ཡན་པོ་ཅིག་འོ་དེ་ཚང་མ་ཁེ་ཏེ་ན་ང་ཏང་མི་རྟག་པ་དྲན་སྐུལ་བཏང་འདུག་ཟེར་དང་། ག་ཟུག་གི་ཟེར་ན། གོ་མེ་ཀ་ཚང་མ་འཛོམས་ཏེ་འདུས་ཏེ་དེ་ན་ཅིག་ཟིང་ཅིག་ཕིང་འདུག་དེ་སྟིང་ན་ཚང་མ་ཡང་ཕྱོགས་ཕྱོགས་སོ་སོ་ལ་ཅང་མེད་མཁན་ཆ་རུག་ཟེར་དང་། ད་དེ་ན་ནང་ཙོགས་ལ་དག་ས་ང་ཏི་མི་ཚེ་ཡང་ཁེ་ཏེ་ན་དེ་ན་ཡིན་ནོག་ཟེར་དང་། དཔེར་ན་དག་ས་ང་ཏང་ནང་ཅིག་ཡིན་ན་ཨེ་ནི་ག་མི་10་15་ཙམ་ཞིག་འཛོམས་ཏེ་ཡོད་ན། ལོ་ཁ་ཅིག་ང་ཏང་འཛོམས་ཏེ་འདུག་ཀྱག་ཞག་ཞིག་གི་ཞག་ཞིག་ན་དེ་ཚང་མ་ཡང་རང་རང་སོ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 ་ཕྱོགས་ལ་ཡལ་ཏེ་སོང་སྟེ་མེད་ཀྱག་ཡལ་ཏེ་སོང་སྟེ་ག་རུ་ཆ་ན་སྐྱེ་བ་ཕྱི་མའི་ལམ་མ་སོང་སྟེ་མེད་ཀྱག་སུ་གང་བ་ཆ་ཅན་སུ་གང་བ་ཆ་ཅན་སུའང་རྒྱུས་མེད་ཀྱག་འོ་ད་ང་ཏང་འདི་ཀ་ཡོང་ཙ་ན་སུ་གང་བ་ན་ཕྱོགས་ན་ཡོངས་པིན། སུ་ཤར་ན་ཡོངས་པིན། སུ་རྒྱ་གར་ན་ཡོངས་པིན། སུ་སྟེང་ལྷ་ན་ཡོངས་པིན། ཡོག་ར་མ་བ་ལང་ག་ན་ཡོངས་ཏེ་ཡོད་ན་ཡོངས་མཁན་པོ་ང་ཏང་རྒྱུས་མེད་ཀྱག་ཐོ་རས་ཆ་ཙ་ན་ག་རུ་སོང་སྟེ་ཟེར་མཁན་པོའང་ཕྱོགས་ངེས་མེད་ལ་ཐོར་ར་ནོག་ཕྱོགས་ངེས་མེད་ན་ཡོངས་ཀྱག་ ད་སོང་པ་སང་ན་དེ་ཀ་ན་ང་ཏང་ཅི་གསུངས་ཏེ་ནོག་ཟེར་ན། འོ་ད་ང་ཏང་འཇིག་རྟེན་འདི་ཀ་ནང་ཁང་པ་གཅིག་གི་ནང་ཡུལ་མི་ཁྱིམ་མཚེས་གཅིག་གི་ནང་ཡང་མེད་ན་ནི་ཕ་མིང་བུ་སྲིང་གཅིག་གི་ནང་ཡང་མེད་ན་ང་ཏང་གཉེན་དྲུང་གཅིག་གི་ནང་ང་ཏང་འཛོམས་ཏེ་ཡོད་ན། འོ་དེ་ནི་གཏན་ཆགས་དེ་ནས་ཀ་འདུག་ཅེས་མ་ནོག། ཞག་ཅིག་གི་ཞག་ཅིག་ན་ཡང་ང་ཏང་ཁྲོམ་ཚོགས་ཆེན་མོ་ཨེ་ནི་ག་ཡལ་ཏེ་ཆ་མཁན་ནང་ཙོགས་ལ་ང་ཏང་ཚང་མའང་ཁེ་ཏེ་ན་ཡལ་ཏེ་ཆ་ཅེས་ཤིག་ཡིན་ནོག་ཟེར། ད་བསླབ་བྱ་འོ་དེ་ནོག་ད། འོ་སོང་ང་ལེ། ད་བསླབ་བྱ་དེ་སོང་པ་སང་ན་ཡལ་ཏེ་ཆ་ཅེས། འོ་སོང་པ་སང་ན་ད་དེ་ལ་ཆགས་ཞེན་མ་ཅོ། དེ་ནས་ཀ་ང་ཏང་གཏན་ཆགས་འདུག་ཅེས་མ་ནོག་ཧེ་ཟེར་ཏེ་ནོག། འོ། ཕ་མིང་བུ་སྲིང་ཨ་བ་ཨ་མ་གཉེན་གྲོགས་པོ་ཅི་འཛོམས་ན་འོ་ད་དེ་ན་འདུག་འདུག་པའི་ཀ་ཧ་ལེ། དེ་ན་འདུག་པའི་རིང་པའི་ཀ་ཚང་མ་དགའ་བཞིན་སྤྲོ་བཞིན་མཐུན་པོ་ལམ་ར་འབྲེལ་བ་བཟང་མོ་ཅོས་ཏེ་བདེ་མོ་ཅོས་ཏེ་འདུག་ན་སྐྱིད་པོ་ནོག། རྒྱལ་ལ་ཡིན་ནོག། དེ་ཀ་ན་རྣམ་དཀར་དགེ་བའི་ལས་ཤིག་བསགས་ཉན་ན་རྒྱལ་ལ་ནོག་མ་གཏོགས་ཨེ་ནི་འདུག་འདུག་པའི་ཀ་དེ་ན་ཧྲིབ་ཅིག་མི་ནི་འདུག་ལོང་ཅིག་མེད་ཀྱག། དེ་ན་འདུག་འདུག་པའི་ཀ་གཅིག་ནང་གཅིག་ག་ཚོད་བཅད། གཅིག་ནང་གཅིག་ག་ཐུབ་ཚོད་བཤད། གཅིག་ནང་གཅིག་ག་ཧམ་པ་བཤད། ཨེ་ནི་གཅིག་ནང་གཅིག་ག་ཁྲེལ། འོ་དེ་ནི་དེ་ཁྱེ་རིའི་ས་སྐྱ་ཡིན་པ། དེ་ངའི་ས་སྐྱ་ཡིན་པ། དེ་ཁྱོ་ཤེ་ཡིན་པ། དེ་ང་ཤེ་ཡིན་པ། ཨེ་ནི་ཁྱོ་ཞ་ང་སང་ང་ཞ་དྲག་ག་ཡོད་པ། ང་ཅིག་ཅིག་ཅིག། འོ་དེ་རྐྱང་ཟེར་ཅིག་འདུག་ན། འོ་ད་དེ་གཏན་ཆགས་ཤིག་འདུག་ཅེས་ཡིན་མིན་ན་ད་དེ་ཟུན་ཅོ་ནང་ཅོ་རིན་ཆོག་ཤེས་ཤིག་འདུག་པ། གཏན་ཆགས་འདུག་མཁན་མེད་པ་སང་ན་དེ་ཚང་མ་ཅོ་རིན་ཅིག་མི་ནུག་ཟེར་ཏེ་ནོག། གལ་ཏེ་ཅོ་ན་ཡང་དེ་ཚང་མ་སྐྱེ་བ་སྟིང་མའི་ལམ་ནི་ཁུར་ཅེས་ཅང་མི་ནུག་ཟེར་ཏེ་ནོག། དེ་ཚང་མ་ཕན་ཐོགས་ཅེས་ཨ་ཟེ་ག་བོར་ཏེ་ད་རུང་དེ་ཀ་ན་གནོད་སྐྱེལ་ཅེས་མང་པོ་སྐྱེལ་འདུག་ཟེར་ཏེ་ནོག། ད་དེ་ཀ་ན་སྡིག་པ་མི་དགེ་བ་བསགས་ཏེ་ན་གནོད་སྐྱེལ་ཏེ་ནོག། འོ་སོང་པ་སང་ན་ད་དག་ས་བདེན་པ་ག་ཟུག་དཔེ་བདེ་མོ་བོར་ཏེ་འདུག། ད་ག་ཁེ་ཏེ་ན་ཕྱོགས་ངེས་མེད་དུ་འདུས་པའི་ཁྲོམ་ཚོགས་ཀྱང་། སྟོན་ནམ་མཇུག་འཆར་ཀའི་སྦྲང་བུ་འདྲ། འདུས་ཙམ་ན་གྱེས་ཤིང་ཡལ་ཏེ་འགྲོ། བསམ་ཤེས་ན་མི་རྟག་སློབ་དཔོན་ཡིན། འོ་བསམ་པ་བཏང་ཤེས་ན་དེ་ཚང་མ་ང་ཏང་འདི་ནི་མི་རྟག་པ་ཡིན་ནོག་ཧེ་ཟེར་ཏེ་དགེ་རྒན་ཡིན་ནོག་ཟེར་ཏོག། ད་འོ་དེ་ཁྲོམ་ཚོགས་མང་པོ་འཛོམས་ཏེ་འདུ་ཤེས་འཛོམས་ཏེ་སྟིང་ན་འབྲལ་ཅེས་པོ་ཁེ་ཏེ་ན་ཞག་ཅིག་དག་ས་འདི་ཁྲོམ་ཚོགས་པོ་ད་ཨེ་ནི་གན་ཊ་ཁ་ཅིག་གི་ཕི་ཡ་རྫོགས་ཏེ་ནོག། ཨེ་ནི་ང་ཏང་དག་ས་ཁྲོམ་ཚོགས་པོ་ཁེ་ཏེ་ན་ལོ་50 60་ཡང་མེད་ན་མང་པོ་མང་པོ་འདུག་ན་70 80་ཚུགས་པ་འདུག། ཨེ་ཙམ་ཞིག་ཚུགས་པ་འཛོམས་ཏེ་ནོག། དེ་ན་ད་མང་ཉུང་ཅིག་མ་གཏོགས་གཉིས་ཀ་མེད་མཁན་ཆ་ཅེས་པོ་ཙོགས་ཡིན་ནོག། གཉིས་ཀ་ཨེ་ནི་ག་འདུས་ཙམ་ན་ཡལ་ཏེ་ཆ་ཅེས་པོ་ཁེ་ཏེ་ན་ཙོགས་ཡིན་ནོག་ཟེར་ནོག། གཅིག་པོ་མང་ང་རིག་རྒྱུན་རིང་ང་རིག། གཅིག་པོ་ཐུང་ང་རིག་ཙོགས་ཤིག། འོ་སོང་པ་སང་ན་ད་དེ་ཀ་ན་ང་ཏང་ཅི་ཧ་གོ་དགོས་ས་ནོག་ཟེར་ན། འོ་ད་དེ་ཀ་ན་ཁེ་ཏེ་ན་ང་ཏང་བདེན་པ་འདུག་འདུག་པའི་ཀ། དཔེར་ན་ངས་དུས་རྒྱུན་ན་ཞུ་ཐ་ལེ་ང་ཏང་སུ་དང་སུ་ཞིག་ཡིན་ན་འོ་འདུག་འདུག་པའི་ཀ་རང་གོ་མེ་ཀ་ཁེ་ཏེ་ན་རང་གི་ཨ་བ་ལེ་ན་ཨ་མ་ལེ། དེ་ན་ཙོགས་ལ་རང་གི་དགེ་བའི་བཤེས་གཉེན་དྲིན་ཅན་རྩ་བའི་བླ་མ། དེ་ན་ཙོགས་ལ་རང་གི་ནང་མི་ཁྱིམ་མཚེས་ཚང་མ་ན་མཉམ་པོ་བདེན་པ་མཐུན་ལམ་བདེ་མོ་ཅོས་ཏེ་དགའ་བཞིན་སྤྲོ་བཞིན་སྐྱིད་པོ་ཅོ་ཅིག་མི་འདུག་བ། དེ་ནི་ད་ཅི་བ་འཛིང་མོ་བཏང་ད་འཛིང་མོ་བཏང་ཅིག་ང་ཏང་འདུག་ལོང་འདུག་བ། ཨེ་ནི་ད་ཐོ་རས་ཤི་དེ་ན་ཨེ་ནི་ངུས་མང་ཀོས་མང་བཏང་ནོག། ད་འདུག་འདུག་པའི་ཀ་ནི་རྒྱལ་ལ་མ་ཅོས། ཨེ་ནི་འདུག་འདུག་པའི་ཀ་ནི་ཕ་མ་ཡིན་ན་ཕ་མིང་བུ་སྲིང་ཡིན་ན་ལོགས་ཏེ་ལྟ་མཁན་མེད་ཀྱག། ཨེ་ནི་ཐོ་རས་ད་ཟུ་མེག་ཡོང་མཁན་པོ་ཅིག་དེ་ནི་ཧས་པ་ཏལ་ལ་ཨེ་ནི་ཇུས་ཁུར་ཏེ་ཕུ་རུཊ་ཁུར་ཏེ་ཨེ་ནི་ཏ་གི་ཁུར་ཏེ་ད་ཁར་ཇི་ཁུར་ཏེ་ཆ་ནོག། ཨེ་ནི་ད་ཚར་ཚར་ཀྱག་ཚར་ཚར་ཀྱག། ཁོ་ཟ་ཅེས་སི་ནུས་པ་རྫོགས་ཚར་ཏེ་མེད་ཀྱག། ད་ཤི་རན་ཏེ་ནོག། འོ་ད་འདུག་འདུག་པའི་ཀ་ང་ཏང་མ་ན་ཆ་མི་ནུག་བ་ལེ། འདུག་འདུག་པའི་ཀ་ང་ཏང་མདུན་ལ་འཁོར་ར་མི་ནུག་བ་ལེ། ཕ་མིང་བུ་སྲིང་སང་འཁོར་ར་མི་ནུག། ཡང་མེད་ན་ནི་ཨ་བ་ཨ་མའང་མང་སྟེ་འཁོར་ར་མི་ནུག། འོ་དེ་ན་རྐྱང་ཅིག་ད་རུང་ཁ་ཅིག་ནི་འཁོར་ཅེས་ཨ་ཟེ་ག་བོར་ཏེ་འཛིང་མོ་བཏང་འདུག་ཟེར་ནོག་ད། འོ་ད་དེ་ནས་ཐོ་རས་ཤི་དེ་ན་ཨེ་ནི་ད་ངུས་མང་ཀོས་མང་བཏང་འདུག་ཅེས་ཤིག་མི་ནི་སྟིང་མ་ན་ཅང་མེད་ན་ངུ་ཅེས་པོ་ཁེ་ཏེ་ན་ཐ་མ་ནོག། ད་ཐབས་ཟད་དེ་མེད་པ་ཅང་མེད་མཁན་སོང་པའི་ཀ་དེ་ནི་ངུ་ནོག། ད་མིའི་རང་བཞིན་པོ་ཁོ་རང་དེ་ན་ནོག། ཅང་ཅོ་མ་ཡན་ནོ་པོ་ཅིག་ད་ངུ་ཅེས་པོ་མེ་འགོ་བཙུགས་ཟེར་ནོག། འོ་དེ་ནས་ཀ་ན་ངུ་ཅེས་ཤིག་མི་ནི་ཅང་མ་ཡན་ནོག་ད། སོང་པ་སང་ན་ད་ང་ཏང་དེ་ཀ་ན་ཅི་ནོག་ཟེར་ན་འོ་ད་དེ་ན་ནང་ཙོགས་ལ་དེ་ནི་འདུག་འདུག་པའི་ཀ་ང་ཏང་ད་ཅི་ཅོ་དགོས་འདུག་ཟེར་ན་ཆོས་རྣམ་པར་དག་པ་ཞིག་སྒྲུབ་དགོས་འདུག། ཧ་ལེ་དཔེར་ན་རང་ང་རྒྱུ་ནོར་ལོངས་སྤྱོད་ཅིག་ཙ་པིག་མང་ཉུང་རེ་འབྱོར་ཏེ་ཡོད་ན་རང་སང་ཟོ་འཐུང་གཞན་ལའང་གཏོང་དེ་ཀ་ན་ཕྱག་མཆོད་འབུལ་ལའང་ཅོས། འོ་དགེ་བའི་རྩ་བ་གསོག། ཨེ་ནི་རང་གི་ལུས་ངག་ཡིད་གསུམ་པོ་ཁེ་ཏེ་ན་དགེ་བའི་ཕྱོགས་ལ་བཀོལ། ཨེ་ནི་དག་ས་ངས་འདི་ཡོག་པོ་ན་ཡང་ཨ་ཟུག་ཚིགས་བཅད་ཅིག་གཉིས་བྲིས་ཏེ་ཡོད་ཧ་ལེ། ཁ་ཆེ་ཕ་ལུའི་བསླབ་བྱའི་ནང་དུ་ཧ་ལེ། ཧ་ལེ། རང་ནོར་རང་ལ་དབང་དུས་བསམ་བློ་ཐོངས། ལྡེ་མིག་མི་ལ་ཤོར་དུས་འགྱོད་པའི་རྒྱུ། འོ་ད་བདེ་མོ་གསུངས་འདུག་ཧ་ལེ། ཧ་ལེ། རང་ནོར་རང་ལ་བདག་དུས་བསམ་བློ་ཐོངས་ཟེར་ཏོ། ར་ག་རང་ང་ནོར་ལོངས་སྤྱོད་བསགས་ཏེ་ནོར་ལོངས་སྤྱོད་སྦ་སྟེ་རང་ང་ལག་པ་ཡོད་ཙ་ན་འོ་དོ་བསམ་བློ་ཏན་ཏན་ཏིག་ཏིག་བཏང་སྟེ་ད་ཅིག་བྱ་བ་བཟང་པོ་ནང་གི་དགེ་བའི་ཕྱོགས་ཤིག་ག་བཏང་ཆ་ཡོད་ན་གཏོང་ཟེར་ཏེ་ནོག། ཉི་མ་གཅིག་ནང་ཁང་པའི་ཀུ་ལིག་པོ་ཡང་གཅིག་ལག་པ་ཤོར་ཡིན། འོ་དེ་ཙ་ན་ནི་རང་དབང་ཆ་མེད་ཀྱག། ཨེ་ནི་ད་འགྱོད་པ་སྐྱེ་ཅེས་སི་རྒྱུ་ནོག་མ་གཏོགས་ཡང་ཅང་ཆོ་ཐབས་མེད་ཀྱག་ཨེ་ཟེར་ཏེ་ནོག་ད། ད་དེ་ང་ཏང་ན་མ་མང་པོ་ནོག་ཨ་ལེ། ཀ་ཨ་བ་ལེ་ན་ཨ་མ་ལེ་ཞིག་ཡིན་ན། ཨ་ལེ། མི་ཚེ་གང་མ་ས་ཐལ་བའི་ནང་འདྲེས་ཏེ་བསགས་བསགས་བསགས། ཨ་ལེ། བསགས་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 ཏེ་ན་ཡང་མེད་ན་ནི་ཕྱག་མཆོད་འབུལ་ཅོ་བ་མ་ཕོད། ཡང་མེད་ན་ནི་རང་ཟ་མ་ཕོད། ཡང་མེད་ན་ནི་མི་ཡ་བཏང་མ་ཕོད། འོ་ད་དེ་ནི་བསགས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 ་ཏེ་ན་ཨེ་ནི་ཐོ་རས། ཧ་ལེ། ཨེ་ནི་བུ་ཚ་མནའ་མ་ཁྱོངས་ཏེ། ཨེ་ནི་བུ་ཚ་ན་མནའ་མ་གཉིས་ཀ་ལ་དབང་ཐོབ་པ་པོ་ཅིག་ཨ་བ་ན་ཨ་མ་ནང་ཀུ་ལིག་བཅུག་སྟེ་ཨ་བ་ན་ཨ་མ་ནང་ཆ་ཆ་སི་དབང་ཆ་མིན་བ། ཡིན་ཅེས་པོ་ཁོ་རང་གཉིས་ཀ་མི་ཚེ་གོམ་དོ་བསགས་ཀྱག་ཡིན་ན་ཡང་མེད་ཀྱག་ད་ཚར་ཚར་ཏེ་ནོག། སོང་པ་སང་ན་དག་ས་ཁ་ཆེ་ཕ་ལུའི་བསླབ་བྱའི་ནང་ཅི་གསུངས་ཏེ་འདུག། རང་ནོར་རང་ལ་བདག་ཏུ་བསམ་བློ་གཏོང་ཟེར་ཏེ་ནོག་ད་ལེ་ཧ་ལེ། འོ་སོ་སོའི་ལག་པ་ནོར་ལོངས་སྤྱོད་ཡོད་ཙ་ན་འོ་ད་ཅི་ག་ཟུག་ཞིག་གི་བཀོལ་དགོས་ཤ་འདུག་བསམ་བློ་གཏོང་ཟེར་ཏེ་ནོག། ཉི་མ་གཅིག་ཨེ་ནི་ཀུ་ལིག་པོ་མི་ལྡེ་མིག་ཟེར་ན་ཀུ་ལིག་ཟེར་ནོག། ཉི་མ་གཅིག་ཀུ་ལིག་པོ་མི་ལག་པ་ཤོར་ཡིན། མི་ལག་པ་སླེབས་ཡིན། ཨེ་ནི་དེ་ཙ་ན་ང་ཏང་ཨེ་ནི་འགྱོད་པ་སྐྱེ་ཅེས་ཤིག་མིན་ཡང་ཅང་ཆོ་ཐབས་མེད་ཀྱག་ཟེར་ནོག། ད་ཨེ་ནི་ང་ཏང་སྔུན་ཅིག་འདུག་ག་ནོག། ཨེ་ནི་དེ་ཀ་ན་ང་ཏང་སྡུག་སྐད་བཏང་ནོག་ད། ཧ་ལེ་སྡུག་སྐད་ག་ཟུག་གི་རྒྱབ་པ་ནོག་ཟེར་ན། ད་ང་བཅོས་པིན་པ། ང་བཞོས་པིན་པ། ང་རང་ཕ་ན་མེད་ནོག། ང་ཞའི་ཕྲུ་གུ་བཙོག་པོ་འདུག། ང་ཞའི་མནའ་མ་བཙོག་པོ་འདུག། ང་ཞའི་ཚ་བོ་ཚ་མོ་བཙོག་པོ་འདུག་ཟེར་མཁན་རེ། འོ་ཟེར་རེ་ཙོག་རེ་རྐྱང་ཟེར་རེ་འདུག་ཅེས་ཤིག། ད་རྒྱབ་ལོགས་ན་མི་འདུག་ཨང་མདུན་ལ་ཟེར་མ་ཡིན་ན་རྒྱབ་ལོགས་ན་མི་རེ་མདུན་ལ་ཟེར་ཅེས་ཤིག་མིན་ནི། འོ་ད་ཅང་ཆོ་ཐབས་མེད་ཀྱག། སོང་པ་སང་ན་རང་ནོར་རང་ལ་བདག་ཏུ་བསམ་བློ་གཏོང་ཟེར་བདེ་མོ་གསུངས་འདུག་བ་ལེ། འོ་ཉི་མ་གཅིག་མི་ལག་པ་ཤོར་ཡིན་ཨེ་ཙ་ན་འགྱོད་པ་སྐྱེན་ཧེ་ཟེར་ཏོག། ད་དེ་ང་ཏང་གསུངས་ཏེ་ནོག་ཧེ་ལེ། ང་ཏང་རང་ན་སུ་དང་སུ་ཞིག་ཡིན་ན། ད་ང་ཏང་སུ་དང་སུ་ཞིག་ཡིན་ན། འོ་སོང་པ་སང་ན་འོ་དེ་ཚང་མ་བདེན་པ་དེ་ནི་ང་ཏང་བསླབ་བྱ་མ་ཁག་ཅན་ཡིན་ནོག། སོང་པ་སང་ན་ད་དག་ས་ཨེ་ནི་དེ་རིང་ང་ཏང་ཨེ་ཀ་སློབ་ཚན་ཀ་དེ་རིང་དེ་ནི་མི་རྟག་དྲན་སྐུལ་ཡང་ན་མི་རྟག་སྒོམ་ཚུལ་ལི་ཤོ་ལོ་ཀ་12པའི་ནང་བདེན་པ་ཨེ་ནི་ང་ཏང་ག་ཁེ་ཏེ་ནང་ད་བསམ་ཤེས་ན་ཨེ་ནི་ང་ཏང་དུས་རྒྱུན་ན་ཨེ་ནི་ང་ཏང་བག་སྟོན་འགྲོ་འཛོམས་མེད་འགྲོ་ཟླ་གང་འཛོམས་མེད་འགྲོ་དེ་ན་ཙོགས་ལ་མདོས་མོ་ཆེ་ཟེར་ར་ཙོགས་ཕེསི་ཊི་བལ་ཟེར་ར་ཙོགས་མི་འདྲ་མི་འདྲ་འཛོམས་ན། འོ་དེ་ཚང་མ་སང་ང་ཏང་མི་རྟག་པ་དྲན་སྐུལ་བཏང་འདུག་ཟེར་ཏེ་ནོག་ད། ག་ཟུག་གི་བཏང་འདུག་ཟེར་ན་དག་ས་རང་འཛོམས་དག་ས་རང་ཡལ་ཏེ་མེད་མཁན་ཅན་པོ་ཅིག། དེ་ན་ཙོགས་ལ་ང་ཏང་མི་ཚེ་བོའང་ཁེ་ཏེ་ན་འོ་ད་འཛོམས་ཏེ་ན་མེད་པར་ཆ་ཆ་ཞིག་ནོག། ཡང་ཡལ་ཏེ་ཆ་ཆ་ཞིག་ཡིན་ནོག་བསམ་མཁན་པོ་ཁེ་ཏེ་ན་ང་ཏང་བསམ་བློ་བཏང་དགོས་ས། འོ་དེ་ཚང་མ་ཁེ་ཏེ་ན་ང་ཏང་མི་རྟག་པའི་སློབ་དཔོན་ཡིན་ཟེར་པོ་ཅིག། ང་ཏང་མི་རྟག་པ་ལམ་སྟོན་ཅོ་མཁན་ནི་དགེ་རྒན་ཡིན་ཟེར་ཏེ་ནོག་ད། འོ་ད་ང་ཏང་བསམ་བློ་བཏང་ཤེས་མཁན་ཅིག་མི་ཞིག་ག་འོ་དེ་ཚང་མ་བསམ་བློ་འོ་དེ་ཀ་ན་འཁོར་རེད་ཀྱག། འོ་ད་འདི་ཚང་མ་དཔེར་ན་ང་ཏང་དང་ཤིང་གི་ལོ་མ་ཞུས་ཏེ་མ་ཞུས་ས་ལེ། དང་ཤོ་ལོ་ཀ་ན་ཤིང་གི་ལོ་མ་སྦྱར་དཔེ་ཤིང་གི་ལོ་མ་སྦྱར་ཏེ་ག་ཟུག་བདེ་མོ་གསུངས་འདུག། ཧ་ལེ། གཉེན་ཉེ་དུ་གཡོག་འཁོར་འདས་པ་ཡང་། རླུང་ཆེན་པོ་ཤིང་ལོ་སྤུངས་པ་འདྲ། དར་ཅིག་ན་རི་ཀླུང་ཀུན་ཏུ་འཐོར། སླར་མི་འཛོམས་འདུས་པའི་ཐ་མ་ཡིན་གསུངས་འདུག་ག་ལེ། འོ་ག་རླུང་རག་ཅིག་གིས་ཁྱོངས་ཙ་ན་ཕྱོགས་གཅིག་ག་ཚང་མ་འཛོམས་མེད་ཀྱག། ཡང་རླུང་རག་ཅིག་ཡོང་ཙ་ན་གར་ཙ་ག་ལ་འཐོར་རེད་ཀྱག། ཐུག་ཅེས་ཟ་སང་མེད་ཀྱག། རང་རང་དབང་དེ་ལོ་མ་ངོན་ང་འདི་ག་འདུག་ག་ང་ཡི་ག་སྐྱིད་པོ་རག་ཟེར་ཅེས་སི་དབང་ཆ་འདུག་མེད་ཀྱག། དེ་ན་ཙོགས་ལ་ང་ཏང་ལས་སི་དབང་གིས། འོ་ལས་སི་དབང་གིས་གཅིག་སྐྱེས་ཏེ་ང་ཏང་ཚང་མ་ཕ་མིང་བུ་རིང་གཅིག་ག་འཛོམས་མེད་ཀྱག། ཐོ་རས་ལས་ཤིག་ལེ་བན་པོ་ཅིག་རང་རང་ལོགས་ཏེ་ཆད་ཀྱག། ཤི་ཆ་ཤི་ཆ་ཆད་ཀྱག། ཡང་ཡང་འཛོམས་ཆ་ཆད་ཀྱག་ཟེར་ན་མེད་ཀྱག་ཞུ་ནོག་ད། འོ་ད་དེ་ཀ་ན་ང་ཏང་ཅི་ཧ་གོ་དགོས་ས་ནོག་ཟེར་ན་བདེན་པ་ནི་ཆོས་རྣམ་པར་དག་པ་ཞིག་མ་གྲུབ་ན་ད། ཆོས་རྣམ་པར་དག་པ་ཞིག་མ་བཅོས་ན་ད་ཟེར་པོ་ཅིག། འོ་དོ་ཨེ་ནི་མ་བདེན་པ་རང་མི་ལུས་རིན་ཆེན་ཐོབ། མི་ལུས་རིན་པོ་ཆེ་ཐོབ་མཁན་པོ་ཁེ་ཏེ་ན་ཨེ་ནི་དོན་མེད་ལ་བདེན་པར་100%འདུག་ག་ལ་བསམ་མཁན་ནི་ང་ཏང་སེམས་གཏིང་ལ་ཡོད་ན། ཨེ་ནི་ང་ཏང་ཆོས་ཅི་བས་ཏེ་ཡང་སྦྱང་ང་ནོག། ཆོས་ཅི་བས་ཏེ་ཡང་ཤེས་ས་ནོག། ཆོས་དགེ་བ་ཚོགས་བསོད་ནམས་ཅི་བས་ཏེ་ཡང་བསགས་ནོག། ང་ཏང་མི་རྟག་པ་ཀ་སེམས་ལ་ཀ་འཁོར་ཏེ་ཡོད་ན། འོ་དེ་མིས་ཁེ་ཏེ་ན་ཆོས་མ་བཅོ་བ་ཨེ་ནི་སྡིག་པ་མི་དགེ་བ་དང་འདྲེས་པའི་ལས་ནམ་ཡང་བཅོ་བ་མ་ནོག། ཆོས་མ་བཅོ་བ་ཛ་སང་འདུག་ག་མ་ནོག། ད་སོང་པ་སང་ན་ང་ཏང་ཁག་ཅན་པོ་ཅི་ཆ་རུག་ཟེར་ན་སེམས་སི་གཏིང་ཡིན་ནའང་མི་རྟག་པ་ཡིན་མཁན་པོ་ཞེན་ཏེ་འདུག་དགོས་ཤེས་པོ་ཚང་མ་སང་ཁག་ཅན་ཆེད་ཀྱག། དེ་ཚོ་ན་ང་ཏང་ཆོས་སྤུས་དག་ཡོང་ཡོང་ཨེ་ནོག་ཅང་ཟེར་དགོས་མེད་ཀྱག། སོང་པ་སང་ན་དེ་རིང་འདི་ཀ་མཚམས་བོར་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ། ཇུ་ལེ།